ܢܝܫܐ ܐܣܝܐ ܕܡܛܟܣܬܐ ܕܫܠܘܡܘ ܝܠܗ ܐܫܛܪܬܐ، توثيق. ܫܘܪܝܐ ܕܦܘܠܚܢܘܟܘܢ ܝܗܘܐ توثيق. ܡܗܡܘܢܐ ܝܘܢ ܒܬܪ ܕܐܘܐ توثيق ܐܝܬܢ ܚܕ ܡܢܕܝ ܕܐܡܪܚ ܠܗ ثم ماذا؟ ܒܬܪ توثيق ܦܠܚ ܠܢ الحقوق ܕضحايا ܕܐܟܝ ܡܦܩܚ ܠܗ. طبعا ܫܘܠܐ ܠܐ ܝܗܘܐ ܣܢܝܐ. ܦܠܚ ܠܢ ܥܡ ܕمنظمات ܐܚܪ̈ܢܐ ܐܚܘܬܢ. ܐܚܢܝ ܦܠܚܐ ܝܘܚ الضحايا كأفراد، يعني كإنسان. ܒܣ ܐܝܬܢ أيضا خسائر مادية. ܘܐܚ ܡܘܬܩܝ قانون ܕܐܝܬܢ، ܘܠܐ ܐܡܪܝ إنه ܠܐ ܥܒܕ ܠܗ ܟܘ ܡܢܕܝ ܘܠܐ ܒܪܐ ܠܗ ܟܘ ܡܢܕܝ، ܠܐ. ܐܝܬ ܡܢܕܝ ܘܠܒܪܝܐ وتعويضات عادلة ܝܠܗ، يعني وجهة نظر ܕܝܢ. ܡܨܢ ܐܡܪܢ ܐܘܐ ܝܗܠܐ ܬܒܝܠܝܐ ܕيونيتاد ܥܒܝܕܐ ܝܠܗ ܫܘܠܐ ܒܡܬܚܐ ܕܐܢܝ ܟܡܐ ܫܢ̈ܐ ܕܦܠܚܬܐ ܓܘ ܥܝܪܩ. ܫܘܠܐ مهم ܥܒܕ ܠܗ. ܘܚܪܬܐ ܫܒܝܩܐ ܝܠܗ ܚܕܟܡܐ ܐܢܫ̈ܐ ܕܬܡܡܝ ܐܘܐ ܡܢܕܝ ܒܬܪ ܡܢ ܕܝܗ. ܚܕ ܡܢܕܝ ܟܠܫ مهم ܝܗܘܐ، ܡܘܠܦ ܠܗ قضاة عراقيين ܕܐܟܝ ܥܒܕܝ تحقيق بجرائم دولية، يعني إبادة، ضد الإنسانية، حرب، تطهير عرقي. ܟܕ قانون ܕܝܢ العراقي للعقوبات ܠܐ ܒܐܢ جرائم. من خلال قناة ܕܝܘܟ ܐܕ برنامج، ܐܝܡܢ ܕܟܝܕܐ ضحايا، ܡܒܠܓ ܠܗ ܘܐܚܢܝ مستعدين ܝܘܚ ܕܝܗܒܚ ܠܗ ܐܘܪܚܐ ܕܐܟܝ ܡܩܕܡܝ طلب ܬܐ تعويض حقوق ܕܝܗܝ معنوية ومادية. ܚܝܟ مستمري، ܒܣ ܓܪܓ ܕمستمري بطريقة ܚܕܬܐ ܬܗܘܬ ܒܘܫ مكافح ܘܒܘܫ ثقة بالمستقبل وإصرار وطبعا وثقة بالنفس. ܐܚܢܝ ܡܕ ܒܥܬ ܘܚ ܥܡܘܟ ܝܥܢܝ.